ດຜົນມາກ ເລື່ອງມາກ ມີມາກ ເກີດມາກ ນັ້ນແຫຼະ. ຫຼາຍໆຄົນບໍ່ເຂົ້າໃຈເດ້ນະ ຄົນທີ່ມີເຫດຜົນຫຼາຍໆ ຄືຄົນທີ່ວຽນວ່າຍຕາຍເກີດ ບໍ່ຮູ້ໂຕ. ພໍແຕ່ຮູ້ຫຍັງ ເຫັນຫຍັງປັບ ຫຶ ແມ່ນຫຍັງວະ ແລ້ວກໍຊິ ເມື່ອເຫັນເຫດມາແລ້ວ ບາດນີ້ກໍຊິຫາຜົນມາສະຫຼຸບ ວ່າຜິດ ວ່າຖືກ ວ່າດີ ວ່າຮ້າຍ ວ່າປະໂຫຍດ ໂທດ ໃນຜິດ ໃນຖືກ ໃນຈິງ ໃນບໍ່ຈິງເດ້ ເອີ້ນວ່າເຫດຜົນມາກ. ແຕ່ຮູ້ເອົາຊື່ໆ ແຕ່ເຫດມັນເກີດ ວ່ານັກປະຕິບັດນະ ເອົາໂດຍສະພາວະພາຍໃນກໍເໝືອນກັນ ນັ່ງເຫັນແສງອັນນັ້ນແສງອັນນີ້ລອຍຜ່ານໜ້າວືດ ແຕ່ວ່າບໍ່ນຳເຂົ້າມາຄິດ ນັ້ນແຫຼະເອີ້ນວ່າຮູ້ຊື່ໆ. ແຕ່ວ່າຖ້ານຳເຂົ້າມາຄິດ ຫຶ ແມ່ນຫຍັງວະ ແສງອັນນີ້ເກີດຈາກອີ່ຫຍັງນໍ ແສງເພັດບໍ ຜີພຸງໄຕ້ບໍ ນີ້ເອີ້ນວ່າເຫດຜົນ. ມັນບໍ່ຮູ້ແຕ່ເຫດ ແລ້ວມັນບໍ່ຢຸດແຕ່ເຫດ ເຫດໃນຂະນະທີ່ເຫັນຊື່ໆນັ້ນ. ແສງອັນນີ້ແສງທຳບໍ ດວງທຳບໍ ສີຂຽວ ສີເຫຼືອງ ສີແດງ ແລ້ວກໍຫາແນວທີ່ເຄີຍໄດ້ຍິນໄດ້ຟັງມາປະກອບ ອັນນີ້ບໍ ເພິ່ນວ່ານັ້ນ ອັນນັ້ນ ອັນນີ້ ເອີ້ນວ່າເຫດຜົນ. ຖ້າຮູ້ແຕ່ເຫດ ເຫັນແຕ່ເຫດ ແຕ່ວ່າບໍ່ໄປສະຫຼຸບຜົນ ເລີຍເອີ້ນວ່າຢຸດເຫດ ໄຮ້ຜົນ. ມັນກໍບໍ່ເກີດທັນຕົວະ ມັນບໍ່ເຂົ້າໄປຍຶດລະ ບໍ່ເຂົ້າໄປສະຫຼຸບຄວາມເຫັນ. ເອີ້ນວ່າເຫດຜົນຄືການສະຫຼຸບຄວາມເຫັນຂອງຕົນ ວ່າອັນນັ້ນຄືອັນນັ້ນ ແສງອັນນັ້ນເປັນແສງໂປ່ງ ແສງສະພັນນະລັງສີ ແສງທຳ ດວງທຳ ແສງພະຍານາກ ແສງນັ້ນ ແສງແລ້ວແຕ່ສາລະພັດ ນັ້ນມັນໄປສະຫຼຸບ ມັນບໍ່ຮູ້ ມັນບໍ່ເຫັນຊື່ໆ ນັ້ນແຫຼະ. ຮູ້ເຫດ ເຫັນເຫດ ຢຸດເຫດ ໂດຍບໍ່ຕ້ອງໄປສະຫຼຸບຜົນ ບໍ່ຕ້ອງໄປສົງໄສ ໃຄ່ຮູ້ວ່າຄືອະໄລ ເປັນຍັງໄງ ມັນກໍແຄ່ນັ້ນແຫຼະ ອີ່ຫຍັງກໍເລີຍ. ບາດນີ້ກໍເຫັນພວກສະພາວະພາຍໃນແດ່ ພາວະນາໄປ ແລ້ວເຫັນເກີດເປັນຮູບບ້ານ ບ້ານເມືອງຂຶ້ນມາ ເປັນບ້ານເປັນເມືອງ ເຫັນເລື່ອງລາວຕ່າງໆ ໃນເຫດການຕ່າງໆ ຄືກັນແຫຼະກັບເບິ່ງໜັງ ເບິ່ງເຂົາສະແດງອັນນັ້ນອັນນີ້. ແຕ່ເຮົາເບິ່ງໄປຊື່ໆ ເຫັນໄປຊື່ໆ ຮູ້ໄປຊື່ໆນີ້ ໂດຍເຮົາບໍ່ໄປສະຫຼຸບມັນ ບໍ່ສົງໄສວ່າຄືຫຍັງ ຄືໃຜ ບໍ່ໄປສະຫຼຸບ ບໍ່ໄປສະຫຼຸບຄວາມເຫັນ ບໍ່ໄປຢືນຢັນຕັດສິນວ່າເປັນຫຍັງເປັນໃຜ ບ້ານນັ້ນເມືອງນັ້ນ ໂອ້ ນີ້ ອັນປາສາດຫີນພິມາຍນີ້ເປັນເມືອງເກົ່າ ສະໄໝນັ້ນຊື່ວ່າຈັ່ງຊັ້ນ ສະໄໝນີ້ຊື່ວ່າຈັ່ງຊີ້ ນັ້ນເອີ້ນວ່າຜົນທີ່ເຈົ້າຂອງເອງໄປສະຫຼຸບເອົາເອງ. ມັນຊິເປັນຫຍັງກໍຊ່າງ ມັນເປັນຫຍັງ ຈັ່ງວ່າເວົ້າສະຫຼຸບຫຍໍ້ໆວ່າ ສຽງທີ່ເຮົາໄດ້ຍິນກໍເໝືອນກັນ ສຽງຮ້ອງໄຫ້ຫວີດຫວິວມາ ກໍຟັງໄປຊື່ໆ ຢ່າໄປສະຫຼຸບວ່າຄືສຽງຜີ ວ່າຄືສຽງຕ່າງໆ ມັນທັງຮູ້ຢູ່ໃນໂຕແລ້ວກໍແລ້ວໄປດອກ. ສຽງສວດມົນ ບົດນັ້ນບົດນີ້ກໍຕາມ ກ້ອງມາຈາກທາງຟ້າ ດັງມາຈາກພູເຂົາ ໃຕ້ດິນກໍໄດ້ ແລ້ວແຕ່ມັນຊິເປັນໄປ. ແຕ່ວ່າເຮົາກໍໄດ້ຍິນຊື່ໆ ໂດຍບໍ່ຕ້ອງໄປສະຫຼຸບວ່າ ໂອ້ ພູມເທວະດາ ລຸກຂະເທວະດາ ເຂົາສວດມົນຕົວະນະ ໂອ້ ເທວະດາຊັ້ນນັ້ນຊັ້ນນັ້ນສວດມົນຕົວະ ບໍ່ຕ້ອງໄປສະຫຼຸບ. ຄຳວ່າສະຫຼຸບນັ້ນຄືມັນໄປຍຶດ ມັນເຂົ້າໄປຍຶດແລ້ວເດ້ ນັ້ນວ່າເທວະດາຊັ້ນຍາມາສວດມົນເນຍ. ຕອນທີ່ໄປສະຫຼຸບລົງ ເຈົ້າຂອງກໍຕິດຢູ່ໝ່ອງຫັ້ນແຫຼະ ຮູ້ຈັກບໍ່ລະ? ຕິດຢູ່ໝ່ອງສະຫຼຸບແໝ ຕິດຢູ່ໝ່ອງຜົນທີ່ຕົວເອງຢືນຢັນຕັດສິນເອົາເອງແໝ. ນັ້ນແຫຼະ ໂອ້ ລຸກຂະເທວະດາຢູ່ພູເຂົານັ້ນບໍ່ ມັນໄປຕິດພູເຂົາໂລດ ລູກນັ້ນແລ້ວ ຖ້ຳນັ້ນແລ້ວ. ບາງທີກໍບໍ່ຮູ້ຈັກຈິງ ແຕ່ວ່າບໍ່ເຄີຍເຫັນຈິງດອກ ໄດ້ຍິນໄດ້ຟັງເຂົາວ່າ ມີສຽງຄ້ອງສຽງກອງຮຸຍໆ ມາຈາກອັນພູເຂົາລູກນັ້ນເດ້ ຖ້ຳນັ້ນເດ້ ເຂົາວ່າເມືອງບັງບົດ. ວັນສິນວັນພະເຂົາຊິຕີຄ້ອງຕີກອງມາມຸງໆ ມາເດ້. ບັດນີ້ເຮົາໄປພາວະນາ ພໍແຕ່ຈິດສະຫງົບລົງໄປແລ້ວ ໄດ້ຍິນສຽງຮຸງໆໆ ມາບັດ ໂອ້ ນີ້ບໍ່ ເຂົາວ່າ ໄປຕິດແລ້ວເດ້ນັ້ນນະ ມັນໄວບໍ່ ຄັນພວກເຈົ້າວ່ານັ້ນ? ບໍ່ແມ່ນເຈົ້າຂອງມີຍານມີແຍນມີຫຍັງເດ້ ຈັກວ່າລະ ມັນໄວບໍ່ ຄວາມສະຫຼຸບຂອງຄົນ? ນີ້ຄືຄວາມເຄີຍຊິນຂອງຈິດທີ່ມັນຍຶດໝັ້ນຖືໝັ້ນຕົວະ. ນີ້ຈຶ່ງວ່າເຫດມາ ແຕ່ຖ້າຮູ້ເຫດແລ້ວ ຫຼືເຫັນ ຖ້າເຫັນຊື່ໆບໍ່ມີເຫດ ແຕ່ວ່າສະຫຼຸບສົງໄສ ນີ້ເອີ້ນວ່າຜົນ ເອີ້ນເຫດຜົນ. ຄົນທີ່ມີເຫດຜົນມາກກໍເກີດມາກຫັ້ນແຫຼະ. ແລ້ວເຮົາພະຍາຍາມຈຶ່ງຢຸດເຫດ. ສິ່ງທັງຫຼາຍທັງປວງ ລ້ວນແລ້ວແຕ່ມີເຫດໃຫ້ເກີດ. ແຕ່ວ່າຖ້າເຮົາຢຸດເຫດ ຄືເຮົາບໍ່ຄິດ ບໍ່ຄິດສະຫຼຸບເອົາຜົນມັນແໝ ບໍ່ລົງຄວາມເຫັນ. ເພາະສະນັ້ນເພິ່ນຊິວ່າຢຸດຄິດນະ ຢຸດຄິດປຸງແຕ່ງ. ນີ້ ຢຸດຄິດປຸງແຕ່ງ ປຸງແຕ່ງຄືມັນຊິໄປສະຫຼຸບເດ້ ວ່າຜິດວ່າຖືກ ວ່າດີວ່າເລວເດ້ ວ່ານັ້ນວ່ານີ້ ວ່າຜີວ່ານາກ ວ່າຜີວ່າຄົນ ວ່ານັ້ນວ່ານີ້ນັ້ນແຫຼະ. ແລ້ວຢຸດເຫດ ໄຮ້ຜົນ ຮູ້ຊື່ໆ ເຫັນຊື່ໆ ນີ້ ຮູ້ເມືອງຕ່າງໆ ເຫັນຕ່າງໆ ບໍ່ຕ້ອງໄປວ່າເຂົາຄືຫຍັງເປັນຫຍັງ ເຂົາບໍ່ຢາກໄດ້ສ່ວນບຸນບໍ? ຄືຈັ່ງວ່າເຮົາເຫັນເທວະດາຫຍັງກໍແລ້ວແຕ່ ຫຼື ຮູບຮ່າງຄົນໃສ່ເສື້ອຜ້າຂາດໆ ຮ່າງກາຍເສົ້າໝອງ ບາງທີກະເປັນບໍ່ໄດ້ໃສ່ເສື້ອຜ້າ ຈ່ອຍຫ່ຽວລົງໄປ ເຫຼືອແຕ່ໜັງຕິດກະດູກຫຸ້ມກະດູກ ຍ່າງສັ່ນງົກໆເງກໆ ສັ່ນສະເທິງ ຈັ່ງຊີ້. ຖ້າເຮົາຮູ້ເຮົາເຫັນຊື່ໆ ໂດຍເຮົາບໍ່ຕ້ອງໄປສະຫຼຸບວ່າຄືເປດ ຄືຍາດ ມາຂໍສ່ວນບຸນ ອຸທິດບຸນ ອີ່ຫຍັງກໍແລ້ວແຕ່ ເອີ້ນວ່າຢຸດເຫດ. ແຕ່ວ່າເຫັນ ບັດເອີ້ນເຫັນຊື່ໆ ໄດ້ຍິນຊື່ໆ ຮູ້ຊື່ໆ ຮູ້ໂດຍບໍ່ຄິດນຶກປຸງແຕ່ງວ່າ ລວມຄວາມເຫັນວ່າ ນັ້ນຄືເປດ ນັ້ນຄືຍາດເຮົາ ນັ້ນຄືຜູ້ນັ້ນ ນັ້ນຄືຜູ້ນີ້. ສ່ວນມາກພວກເຮົາຢາກສະຫຼຸບມັນນະ ນັ້ນແຫຼະ ຈັ່ງວ່າເອົາມາຄຸຍກັນໄດ້ຢູ່ ແຕ່ວ່າບໍ່ສະຫຼຸບ. ບາງທີຜູ້ເພິ່ນເປັນຄູເປັນອາຈານ ເພິ່ນກໍວ່າ ປອບປະໂລມເພື່ອບໍ່ໃຫ້ຢ້ານຊື່ໆດອກ. ໂອ້ ຍາດຕົວະ ມາຂໍບຸນຕົວະ ອຸທິດບຸນໃຫ້ເດີ ເພິ່ນປອບປະໂລມເພື່ອໃຫ້ເກີດຄວາມໝັ້ນໃຈວ່າຕົວເອງປະຕິບັດທຳ ຫຼື ທຳບຸນມານີ້ຖືກທາງແລ້ວຊື່ໆເດ້. ຖ້າໂຕເຂົ້າໄປ ໂຕຕັດສິນຈິງໆ ລະຄືເຫັນຊື່ໆ ໄດ້ຍິນຊື່ໆ ໄດ້ກິ່ນຊື່ໆເດ້. ອັນແຄ່ວ່າເພິ່ນໃຫ້ກຳລັງໃຈໜຶ່ງ ປອບປະໂລມໃຈ ເພື່ອໃຫ້ບໍ່ໃຫ້ເກີດຄວາມຫວາດກົວຊື່ໆ. ແຕ່ຄຳວ່າຖ້າຢຸດເຫດ ເອົາແຄ່ເຫັນເດ້ບັດນີ້ ເອົາແຄ່ເຫັນ ເອົາແຄ່ໄດ້ຍິນ ເອົາແຄ່ໄດ້ກິ່ນ. ກິ່ນບາງທີກໍຫອມດອກໄມ້ທີ່ບໍ່ເຄີຍມີໃນໂລກ ຫອມບອກກິ່ນບໍ່ຖືກ ເພາະວ່າມັນບໍ່ມີຕົວທຽບ. ກະບໍ່ຕ້ອງໄປວ່ານັ້ນນີ້. ບາງທີຟຸ້ງຫຼາຍ ເຂົາເຈົ້າກໍຕອບໃຫ້ ພໍໃຫ້ຫາຍ ຫາຍສົງໄສ ຫາຍຖາມ. ບັດນີ້ເລີຍເກີດກາຍເປັນຄວາມຍຶດກໍມີເດ້ບາງຄົນ. ໂອ້ ດອກມົນທາລົບຕົວະ ໂອ້ ດອກອັນມົນທາທິບຕົວະ ດອກນັ້ນດອກນີ້ຕົວະ ກໍວ່າໄປເດ້ບັດນີ້. ມັນກໍເລີຍເກີດກາຍເປັນຍຶດວ່າ ດອກໄມ້ສະຫວັນກໍວ່າໄປ ດອກຈິນຕະປາຕີຕົວະ ອັນນີ້ ວ່າໄປເດ້ບາດນີ້. ນັ້ນແຫຼະ ບາດນີ້ເຮົາເລີຍໄປຍຶດວ່າ ກິນດອກຈິນຕະປາຕີ ກິນດອກມົນທາມັ້ງ ກິນດອກນັ້ນ ກິນດອກນີ້ມັ້ງ ຮຽກວ່າໄປສະຫຼຸບເບິ່ງແລ້ວ ພຸ້ນ ມັນໄປຕິດຢູ່ຫັ້ນລະ ໄປຕິດຢູ່ໝ່ອງສະຫຼຸບ. ທີນີ້ເລີຍວ່າເນັ້ນຢ້ຳ ເຮົາເຫັນຊື່ໆໄດ້ບໍ່? ໄດ້ຍິນຊື່ໆ ໄດ້ຍິນເສີຍໆ ສຽງກ້ອງ ສຽງກອງ ສຽງຕີກອງຮ້ອງເພງ ສຽງສວດມົນ ສຽງສົນທະນາທຳ ມື້ນີ້ສຽງສົນທະນາທຳກໍມີເດີ. ນັ້ນແຫຼະ ແຕ່ວ່າເຮົາກໍຟັງກໍຮູ້ໄປນຳເຂົາ ບາງທີໄດ້ທຳໄປນຳເຂົາແລ້ວກໍແລ້ວໄປ. ອັນໃດທີ່ມັນເຮັດໃຫ້ຕົວເອງວາງໄດ້ ວາງເລີຍນະ. ສຽງຄຸຍກັນເລື່ອງນັ້ນເລື່ອງນີ້ ສຽງສົນທະນາທຳຈັ່ງຊີ້ກໍແລ້ວໄປ. ເວລາມີຜູ້ອື່ນຮູ້ ຜູ້ອື່ນເຫັນເຂົ້າມາ ແຕ່ວ່າວາງບໍ່ເປັນ ກໍແຄ່ວ່າເວົ້າເພື່ອປອບໃຈ ເວົ້າເພື່ອໃຫ້ເກີດກຳລັງໃຈໜຶ່ງ ປອບໃຈໜຶ່ງ ເວົ້າເພື່ອໃຫ້ວາງ ເວົ້າເພື່ອໃຫ້ແນວທາງ ແລ້ວແຕ່ຂອງເຫດຜົນຂອງຄົນນັ້ນໆນະ. ຈັ່ງວ່າພວກເຮົາມັນເປັນຄົນມີເຫດຜົນຫຼາຍ ມັນເລີຍທ່ຽວເກີດຫຼາຍ ຄິດມາກ ປະສາດ ພວກຄິດຫຼາຍ ທັງສະຫຼຸບຄວາມຄິດເປັນແບບນັ້ນແບບນີ້ ບໍ່ສະຫຼຸບໄດ້ບໍ່ນະ? ບໍ່ສະຫຼຸບ ບໍ່ຫາຜົນ ເຫັນຊື່ໆ ຮູ້ຊື່ໆ ບໍ່ວ່າຊິເປັນເທວະດາ ອິນ ພົມ ພະພຸດທະເຈົ້າກໍຕາມ ພະສົງອົງນັ້ນອົງນີ້ ເພິ່ນຊິບອກຊື່ວ່າ ເພິ່ນຊື່ວ່າຫຍັງກໍຊ່າງ ໄດ້ຍິນຮູ້ໄປຊື່ໆໂລດ ບໍ່ຕ້ອງເອົາມາຍຶດໝັ້ນຖືໝັ້ນວ່າ ໂອ້ ເປັນຜູ້ນັ້ນ ໂອ້ ເປັນຜູ້ນີ້ດອກ ບໍ່ຕ້ອງເອົາມາ ຈິດມັນຕິດຢູ່ຫັ້ນ. ໂອ້ ມັນທຳມະດາເດ້ ຖ້າຊິເວົ້າເລື່ອງຄຳວ່ານິບພານ ຈຳຕ້ອງຖິ້ມທຸກຢ່າງເດ້. ຄຳວ່າປ່ອຍວາງກໍຄືຕ້ອງປ່ອຍທຸກຢ່າງອີກເດ້ ບໍ່ເກັບເຂົ້າໄວ້ເດ້ ບໍ່ເກັບເຂົ້າມາຄິດເດ້ ຄຳວ່າປ່ອຍວາງ. ຄຳວ່າວ່າງຄືບໍ່ມີອີ່ຫຍັງເລີຍທີ່ເຂົ້າໄປສະຫຼຸບອີ່ຫຍັງຢູ່ໃນຫັ້ນນັ້ນນະ. ປ່ອຍວາງ ນິບພານ ວ່າງ ສຸນຍະຕາ ສຸນຍະຕະວິໂມກ ໝູ່ນີ້ ຢູ່ໃນຄວາມວ່າງຢ່າງຍິ່ງ ໂດຍບໍ່ມີສິ່ງທີ່ເຂົ້າໄປເກາະ ທັງໆທີ່ມີຢູ່ນັ້ນແຫຼະ. ໂອ້ ມັນທຳມະດາເດ້ ທັງໆທີ່ມີຢູ່ ແຕ່ວ່າບໍ່ມີຢູ່ໃນສິ່ງທີ່ຮູ້ ໃນສິ່ງທີ່ເຫັນ ນັ້ນແຫຼະ. ຖ້າເຮົາມີຢູ່ນຳໃດ ເຮົາກໍໄປຕິດໄວ້ໝ່ອງຫັ້ນນັ້ນແຫຼະ. ນັ້ນແຫຼະ ຈັ່ງວ່າບາງຄົນເຫັນຊື່ໆ ໄດ້ຍິນຊື່ໆ ໄດ້ກິ່ນຊື່ໆ ສຳຜັດຮູ້ສຶກທາງກາຍຈັ່ງຊີ້ ຂົນລຸກວືກໍຮູ້ວ່າຂົນລຸກ ໂຍກກໍຮູ້ວ່າໂຍກ ປື້ມຈິດນ້ຳຕາໄຫຼກໍຮູ້ ກະຕຸກໝ່ອງຫັ້ນໝ່ອງນີ້ກໍຮູ້ ບໍ່ຕ້ອງໄປສະຫຼຸບ ຄືຫຍັງຫຶ ແມ່ນຫຍັງຫຶ ເປັນຫຍັງຄືເປັນແນວນີ້ຫຶ ນັ້ນ. ບາງທີຄືສ້ຽນ ຄືສ້ຽນດຽດດາດ ຕາມປາຍເລັບປາຍຕີນກໍມີ ຝ່າຕີນກໍມີ ຕາມແຂນຕາມຂາ ຕາມຫຼັງສຽດເຂົ້າມາທາງຫົວໃຈກໍມີ ກໍປ່ອຍມັນໄປຕິ ຢ່າໄປຄິດເອົາມັນມາເກັບໄວ້ ກໍແນ່ມັນກໍແຄ່ຮູ້ສຶກນັ້ນແຫຼະ. ຫຼາຍຢ່າງຢູ່ ທີ່ພວກເຮົາຕ້ອງວາງ ວາງຢ່າງຍິ່ງ ມັນທຳມະດາເດ້ ຕ້ອງບໍ່ມີອີ່ຫຍັງ ຕ້ອງບໍ່ມີອີ່ຫຍັງເຂົ້າມາໃນຄວາມຄິດ ບໍ່ມີສິ່ງໃດເຂົ້າມາໃນຄວາມຄິດ ບໍ່ມີແນວໃຫ້ຄິດ ບໍ່ນຳມາຄິດ ບໍ່ມີແນວໃຫ້ຄິດ ບໍ່ມີສະຫຼຸບຜົນໃດໆທັງສິ້ນນະ. ວ່າງຈາກສິ່ງທີ່ມີ ຄືອາກາດນີ້ມັນມີຢູ່ ແຕ່ວ່າມັນວ່າງຈາກກົກໄມ້ເດ້ ມັນວ່າງຈາກກົກໄມ້ ມັນວ່າງຈາກຄົນ ມັນປາສະຈາກທຸກຢ່າງເດ້. ນັ້ນແຫຼະ ຈຶ່ງວ່າວ່າງຈາກສິ່ງທີ່ມີ. ເອົາ ເຮັດໄປເລື້ອຍໆ ສະສົມໄປເລື້ອຍໆ ພໍ.